ຫຼັງຈາກທີ່ຫ່າງຫາຍໄປນານ ບໍ່ໄດ້ລົງຄລິບເຮັດກັບເຂົ້າປັນໄອ້ນ້ອງເບິ່ງຕະເຫິງ, ມື້ນີ້ກໍໄດ້ເວລາເລີກງາມຍາມດີຫັ້ນນະ. ໄປໄອ້ນ້ອງ ໄປເຮັດຄົວນົກ. ອັນນີ້ກໍລະເປັນວັດຖຸດິບຫຼັກໆ ໝາກເຜັດຫ້າວ ຫົວສີເຂີ ຜັກອີ່ຕູ ຢາກຫ່ຽວຈັກໜ້ອຍ. ອັນນີ້ຕົ້ນຫອມ. ສ່ວນອັນນີ້ຂາດບໍ່ໄດ້ເດ້ ຄືເບີຜັກກະເດົາຫັ້ນນະ. ສ່ວນພະເອກຂອງງານມື້ນີ້ ນັ້ນກໍຄືນົກຫັ້ນນະ. ຈັກນົກເຕີດອກ. ໄປເອົາໝາກເຜັດໄປຕຳ ຊອຍຫົວສີເຂີນ້ອຍໆ ຊອຍລົງໄປນຳຄົກຫັ້ນແຫຼະໄອ້ນ້ອງເອີຍ. ແລ້ວແຕ່ເຮົານຳມາຕຳເປັນພິກແກງຫັ້ນນະ. ຂ້ອຍນະຕຳຈົນໃຫ້ມັນແຫຼກລະອຽດພຸ້ນເລີຍໄດ໋ໄອ້ນ້ອງເອີຍ ແບບນຳຄລິບນີ້ເລີຍຫັ້ນນະ. ເອົາດັງໄຟຂຶ້ນບາດນີ້ ເອົາໝໍ້ດຳລົງໄປຄ້າງໄຟເລີຍ ເຕີມນ້ຳລົງໄປຈັກໜ້ອຍ ແລ້ວເອົານົກທີ່ເຮົາສັບໄວ້ຫັ້ນ ດຶກລົງໄປຂົ້ວກັບຫົວສີເຂີແບບນີ້ເລີຍຫັ້ນນະ. ຫຼັງຈາກຫັ້ນກໍເອົາໝາກເຜັດ ຫຼືວ່າພິກແກງທີ່ເຮົາຕຳໄວ້ຫັ້ນ ລົງໄປຂົ້ວກັບນົກສາກ່ອນໄດ໋ໄອ້ນ້ອງເອີຍ. ກະວ່າມັນສຸກຈັກ 50% ປຸງລົດດ້ວຍປາແດກນະຄັບ ຕາມດ້ວຍຜົງນົວອີກຈັກໜ້ອຍໜຶ່ງຫັ້ນນະ. ຫຼັງຈາກຫັ້ນກໍຄົນໄປເລີຍບາດນີ້ໄອ້ນ້ອງເອີຍ. ກະວ່າເຄື່ອງປຸງມັນເຂົ້າດຽວຈຸບເຈຍແລ້ວ ເຕີມນ້ຳລົງໄປເລີຍໄອ້ນ້ອງເອີຍ. ບາດນ້ຳມັນເດືອດ ດຶກຜັກຫອມ ຜັກອີ່ຕູ ແລ້ວກໍລະເປັນຜັກກະເດົາຫັ້ນນະ. ເຫີມັກຂົມໜ້ອຍກໍເຊີໜ້ອຍ ເຫີມັກຂົມຫຼາຍກໍເຊີຫຼາຍໆໂລດ ຕາມເຈີຊອບເລີຍຫັ້ນນະ. ຕາເຮົາກໍນະຂົ້ວໄປຈົນກວ່ານົກມັນຊິສຸກ. ຫຼັງຈາກຫັ້ນກໍປິດເຕົາ ເອົາຖ້ວຍມາ. ຄົງບໍ່ຕ້ອງບອກດອກເນາະວ່າຕໍ່ໄປລະເຮີເຮັດແບບເລີຫັ້ນນະ. ເປັນແນວເລີກັບເມນູຂົ້ວນົກ ເຊີຜັກກະເດົາຂົມໆ ມັນກໍເປັນຕາກິນຢູ່ໄອ້ນ້ອງ. ຄັນແມ່ນເພີມັກຄລິບນີ້ກໍຢ່າລືມກົດໄລກົດຫົວໃຈເພື່ອເປັນກຳລັງໃຈໃຫ້ຂ້ອຍແດ່ເດີ. ແລະກໍຂໍໂທດ FC ທຸກໆທ່ານທີ່ຫາຍໜ້າຫາຍຕາໄປບັກເຫິງເຕີບ. ຫວັງວ່າຄລິບນີ້ຊິເຮັດໃຫ້ໄອ້ນ້ອງເຊົາຄິດຮອດໄດ້ລະເນາະ. ໄປກິນເຂົ້າ.